อามาข้าเจ้าเสียรอจีอามารอตีลาเชนเสียจีดอกเกสนาตัดดอกกุ้งเซคนนั้นเหยื่อเรียนเปลี่ยนลงน้องบุมหาตุบอดายงจังได้จีมหาเอปานานายกาเชื่อเจนนิกายาอุบาอุกธามหานายกาอภิเดษามหาเรทากรุปามาข้าเสียรอทาวดาเพรนานานามาลาบิวันตาเออามารอตีลาเชนเสียจีดอกเกสนาดี เดี๋ยวนี้เอาตัววางงานเยี่ยมมาตะกรีดอเดลินลาบีจอเช่าเย็นนั่นงานนายงานไม่ได้เดี๋ยวนี้เราหมู่ตัวเจ้าเสียรอจีอีกกับพี่อาจจะอุปถัมภ์กูเช่นนี้เอางาดูมึงก่อนยาสามยานารีตาทาดีเสียจีดอกเกนสนาดีเปลี่ยนลงน้องมูเจนเวแต่ดอกกูจะคนนั้นเนี่ยชีวีพี่ดีเสียจีดอกเกนสนาลองเลยาลูเอ็มยี่มาเต็งจีโอเยี่ยมมาตะกรีเท่าเนี่ยเชื่อกูกูเนี่ยว่าจะลาบีจอเงาเย่เดลินลาเนี่ยนั่นงานนายด้วยพักเมรอุสันลาเมรอดอกเคนดูกาแมน
ဟုတ်ကဲ့တော်လေအခြားသီလရှင်ဆရာကြီးများကမကင်စနာဟုခေါ်တွင်ရမနောက်ပိုင်းတွင်ဒေါ်ကင်စနာအမည်ဖြင့်ဖွဲ့အမည်တွင်ခဲ့သည်ဆရာကြီးဒေါ်ကင်စနာသည်ငယ်စဉ်သီလရှင်ဆရာလေးဘဝကစာချဆရာဒေါ်ဘတ်တာဝါတီဒေါ်အစ်တင်ကြီးဒေါ်ကီလာတာတီတို့ထံမှာတဒါတင်းကျူစာဝါများကိုလကောက်စံကင်းဆရာတော်ထံမှာရူပတိတ်တီကျန်းကိုလကောက်အဘိယာရာမဆရာတော်ထံမှာလကောက် မောကလန်တရာကျန်းကိုလကောက်ဝန်ကျန်ကိုဆရာတော်ဦးတီလဝန်သာထံမှရမိုက်ကျန်းကိုလကောက်တင်ယူခဲ့ပြီးကမ္မထမ်းဘာဝနာပွားများခြင်းဖြင့်စကိုင်းတောင်ယိုဝိပဿနာကျောင်း၌နေထိုင်ခဲ့သည်ထို့နောက်ရှင်အနန္ဒမာလာယခုပါမောက်ခကျုပ်ဆရာတော်ကြီးနှင့်အခြားအကိုနှင့်မောင်များခမဲတော်မေတော်တို့သည်သာသနာ့ဘောင်ကိုဝင်ရောက်လာပြီးဒေါက်ကင်စနာကိုအကြောင်းပြု၍ဝိပဿနာကျောင်းတွင်နေထိုင်သတင်းသုံးက ပရိယတိပရိဘလုပ်ငန်းများကိုဆောင်ရွက်တော်မူကြသည့်ရဲနောက်မိသားစုများစုပေါင်းသာသနာပြုနိုင်ရန်ဒေါက်ကင်စနာ၏မေတော်ကြီးကထောင်319ခုနှစ်တွင်သူ့ဘောဓာယုံကျောင်းတိုက်တီယာမြေနေရာကိုတွေ့ရှိရွေးချယ်၍ကျောင်းတိုက်တီခဲ့ပြီးဝိပဿနာချောင်းမှသူ့ဘောဓာယုံကျောင်းသို့ပြောင်းရွှေ့တည်င်းသုံးခဲ့ကြကထိုစင်မဆ၍ဆရာကြီးဒေါက်ကင်စနာသည်ယခုပြန်လည်တော်မူခြင်းအထိမဟာ သူ့ဘောဓာယုံကျောင်း၌ကင်စနာရာမချောင်းတွင်တည်င်းသုံးနေထိုင်တော်မူခဲ့ပြီးယနေ့အောက်တိုဘာ5ရက်တွင်တဘောဝတခဏချုပ်ငြိမ်းတော်မူသည်